ຜູ້ໃດຢາກໃຫ້ບ້ານເຮືອນຂອງເຈົ້າຂອງເອງເປັນມົງຄົນ ຫຼືວ່າເປັນສະຖານທີ່ອັນເປັນທິບ ຫຼືໃນສະຖານທີ່ໃດໆກໍຕາມທີ່ເປັນມົງຄົນ ທີ່ເປັນສະຖານທີ່ອັນເປັນທິບ ຄືຈັ່ງພວກເຮົາພາກັນເຮັດຢູ່ດຽວນີ້ແຫຼະ ແລ້ວກໍສ້າງມີການສາທະຍາຍທຳຄຳສອນຂອງພຸດທະເຈົ້າ ພາສາບ້ານເຮົາເອີ້ນວ່າສວດມົນ ໝ່ອງໃດມີການສວດມົນໃນການສາທະຍາຍທຳຄຳສອນຂອງພຸດທະເຈົ້າ ສະຖານທີ່ນັ້ນຊິເປັນທິບ. ທິບເພາະວ່າຫຍັງ? ທິບເພາະວ່າໃຈຂອງເຮົາສະຫງົບ ສະຫງົບເຢັນ ມັນເປັນບຸນແລ້ວ. ທີນີ້ພວກໝູ່ກາຍທິບ ໝູ່ເຫຼົ່າກາຍທິບທັງຫຼາຍກໍມາຮ່ວມຟັງທຳ ນະສະຖານທີ່ທີ່ເຮົາສວດມົນຢູ່ນັ້ນເອງ ສະຖານທີ່ເຮົາສາທະຍາຍທຳຄຳສອນພຸດທະເຈົ້າ. ຄຳວ່າສວດມົນ ສວດມົນນັ້ນນະ ອັນໃດທີ່ເປັນຄຳສອນພຸດທະເຈົ້າ ເຂົາກໍມາລະ ເຂົາກໍມາຟັງທຳຄືກັນນັ້ນແຫຼະ ມາຮ່ວມຍິນດີ ມາຮ່ວມໂມທະນາ. ບາງທີຟັງໄປຟັງໄປບັນລຸທຳກໍມີເດ້. ແລ້ວຈັ່ງວ່າທຸກຢ່າງທີ່ພວກເຮົາເຮັດມີຄວາມໝາຍເບິດນັ້ນແຫຼະ. ເປັນຫຍັງຄືມີການທຳວັດສວດມົນ ທຳວັດສາທະຍາຍທຳເປັນປະຈຳ? ແລະຍິ່ງພວກເຮົານີ້ຕັ້ງຈິດເຈດຕະນາໃນການທີ່ຊິເຮັດໃຫ້ກະແສສຽງທຳຂອງພະພຸດທະເຈົ້າກະຈາຍອອກໄປດ້ວຍອຳນາດຈິດ ໃສ່ສັດຈະຍາທິຖານ ອອກຈາກໃຈທີ່ມັນຈິງພ້ອມ ມີຄວາມປາດຖະໜາຫວັງດີຕໍ່ໂລກ ຕໍ່ທຸກສັບພະສັດ ບໍ່ມີເລືອກ ສັບພະສັດທັງຫຼາຍບໍ່ມີທີ່ສຸດ ບໍ່ມີປະມານ ທຸກໝູ່ເຫຼົ່າບັນດາມີ ມີເທົ່າໃດກໍຊ່າງ ກະແສສຽງສາທະຍາຍທຳຂອງພະພຸດທະເຈົ້າ ດັງກ້ອງກັງວານລົງໄປ ມະຫາອະເວຈີກໍໄດ້ຮັບ ແມ້ພຽງແຄ່ສ້ຽວວິນາທີໜຶ່ງ ກໍຍັງມີຄວາມຊຸ່ມເຢັນໃຫ້ເກີດຂຶ້ນໄດ້. ຈັ່ງວ່າສະຖານທີ່ອັນເປັນມົງຄົນ ສະຖານທີ່ອັນເປັນທິບ ເກີດຂຶ້ນຈາກໃຈຂອງເຮົາເອງ ບໍ່ໄດ້ເກີດຂຶ້ນຈາກໂຕພວກເຂົາ. ຖ້າໃຈເຮົາສະຫງົບແລ້ວ ຈິດມັນເປັນບຸນ ຮຽກວ່າກຸສົນ ກຸສົນ ຫຼື ກຸສະລາທຳມານີ້ ມີຜົນອັນເປັນສຸກ. ຄຳວ່າບຸນ ຄຳວ່າກຸສົນນີ້ ຕ້ອງເກີດຈາກຄວາມໄມ່ບຽດບຽນທຳລາຍໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ. ຕົວນີ້ເຖິງຄວາມສະຫງົບແລ້ວ ໃນຂະນະໃດທີ່ເຮົາຕັ້ງໃຈສວດມົນ ໃຜກໍຊ່າງ ສັດທາ ມີຄວາມເຊື່ອໝັ້ນໃນຕົວເອງ ປັນຍາພິຈາລະນາໂດຍຮອບຄອບແລ້ວ ກໍມີຄວາມພຽນພະຍາຍາມ ເປັນຜູ້ມີສະຕິເພັ່ງຢູ່ ແລ້ວເຮົາເພັ່ງຢູ່ໃນຄຳສວດມົນນີ້ແຫຼະ ຄຳສາທະຍາຍ ຫຼື ຄຳສອນຂອງພະພຸດທະເຈົ້າ ຈິດໃຈເຮົານັ້ນແນບແນ່ນິ່ງເປັນອາລົມດຽວ. ແມ້ກະທັ່ງສວດມົນເຮົາຍັງ ມັນກໍເປັນຊານຂອງມັນຢູ່ແລ້ວ ເພັ່ງຢູ່ໃນຕົວນີ້ ເພັ່ງຢູ່ໃນຄຳສອນນີ້ ເພັ່ງຢູ່ໃນຄຳສາທະຍາຍທຳນີ້ ເພັ່ງຢູ່ໃນບົດສວດມົນນັ້ນລະ ເພັ່ງຢູ່ໃນຫັ້ນນີ້ ມັນເປັນຊານແລ້ວເດ້ນັ້ນນະ ເປັນຊານທີໜຶ່ງ. ວິຕົກ ວິຕົກນີ້ ວິຕົກກໍຄືວ່າຈ່ອຢູ່ກັບຄຳສອນ ຈ່ອຢູ່ກັບບົດສວດມົນ ວິຈານປະຄອງໄປເລື້ອຍ ວິຕົກວິຈານ ປີຕິ ລະທຸກຄັ້ງທີ່ເຮົາສວດນະ ປີຕິມັນກໍເກີດຂອງມັນເອງຢູ່ແລ້ວ ລະເປັນເອກະຄະຕາລົມ ສວດໄປ ສວດໄປເລື້ອຍ. ສຳລັບຄົນທີ່ບໍ່ທັນໄດ້ຊິນໃນການຊົງຊານ ເລີ່ມມີຈັ່ງຊີ້ ເຮົາອາດຊິເຫັນຈາກຫາງຕາເຮົາ ມີຄົນເຂົ້າມານັ່ງຢູ່ຂ້າງໆມັນ ຫຼືວ່າຟັບນັ້ນນະ ບາງທີກໍ ຖ້າມັນຊິນແລ້ວຈັ່ງຊີ້ ເຮົາຊິເຫັນຮອດຂ້າງຫຼັງ ໂດຍທີ່ເຮົາບໍ່ໄດ້ຫັນຫຼັງໄປເບິ່ງເດ້ ບໍ່ໄດ້ງວກໄປເບິ່ງ ມັນກໍເຫັນເອງ. ໝ່ອງຫັ້ນໝ່ອງນີ້ຄ່ອຍລອຍລົງມາ ບາງພວກກໍຍ່າງມາເອົາ ພວກພູມເທວະດາ ຫຼື ລຸກຂະເທວະດາຈັ່ງຊີ້ ພວກພູມນີ້ເຂົາຊິຍ່າງມາ ວຽນສາກ່ອນ ວຽນລອບ ວຽນຂວາ ວຽນລອບໆໆ ແລ້ວກໍເຂົ້າເປັນແຖວໄປຈັ່ງຊີ້ແຫຼະ. ພວກລຸກຂະຈັ່ງຊີ້ກໍ ມັນກໍລອຍມາເປັນກຸ່ມເປັນກຸ່ມມາດອກ. ນັ້ນແຫຼະ ຢ່າລືມວ່າ ຖ້າເຮົາເຮັດຈົນຊິນແລ້ວ ຈິດ ຄືຄວາມສະຫງົບຂອງເຮົາເອງ ແມ່ນຊິຊົງຢູ່ໃນຊານທີໜຶ່ງ ທີສອງ ທີສາມກໍຊ່າງ ອັນເກີດຈາກສາທະຍາຍທຳສວດມົນຂອງພະພຸດທະເຈົ້າກໍຕາມ ອັນເກີດຈາກການເພັ່ງຢູ່ໃນຊານຂອງເຮົາເອງກໍຕາມ ນີ້ຄືເອີ້ນວ່າ ຖ້າມັນສືບຕໍ່ເນື່ອງ ໃນແບບໃດກໍຊ່າງ ແບບວ່າສາທະຍາຍທຳກໍສືບຕໍ່ເນື່ອງກັບການຊົງຊານອອກໄປ ວ່າເຮົາສວດມົນແລ້ວໆ ເຮົາອອກໄປ ເຮົາກໍເພັ່ງຢູ່ໃນຊານຂອງເຮົາຢູ່ເລື້ອຍຈັ່ງຊີ້ ເອີ້ນວ່າມັນສືບຕໍ່ເນື່ອງ ໃຫ້ມັນເປັນເຄື່ອງຢູ່ນະ ເປັນວິຫາລະທຳອັນໜຶ່ງ ເປັນເຄື່ອງຢູ່ ເອີ້ນວ່າບຸນທີ່ເກີດຂຶ້ນໄດ້ຕະຫຼອດເວລາ ຄວາມເປັນທິບ ກໍອາໄສພວກໝູ່ເຫຼົ່າກາຍທິບນັ້ນລະມາຮັບໂມທະນາບຸນ ມາຮັບ ຖ້າຊິເປັນ ຮຽກວ່າຖ້າເປັນຮົ່ມໄມ້ໃຫຍ່ຈັ່ງຊີ້ ແມ່ນເຂົາມາຈັ່ງຊີ້ ເຂົາກໍມາຢູ່ໃກ້ໆເຮົາ ກໍໄດ້ຮັບຄວາມຊຸ່ມເຢັນໄປ. ໜຶ່ງ ຈິດເຈດຕະນາຂອງເຮົາໄມ່ມີການຂ້າສັດ ບໍ່ວ່າຄົນ ບໍ່ວ່າສັດຫຍັງກໍແລ້ວແຕ່ ອິດສາລິດສະຢາກໍບໍ່ມີ. ໄມ່ມີການທຳຮ້າຍບຽດບຽນ ໄມ່ໃຫ້ຜູ້ໃດຜູ້ໜຶ່ງເສຍຊີວິດ ຫຼື ຊັບສິນ ບໍ່ມີຈິດຄິດໂລບຄິດລັກຂອງໃຜ ບໍ່ມີຈິດຄິດປະພຶດຜິດໃນກາມກັບໃຜ ໃນຂະນະທີ່ສາທະຍາຍທຳ ຫຼື ຊົງຊານຢູ່. ການສາທະຍາຍທຳ ການສວດມົນນີ້ກໍເປັນການຊົງຊານອັນໜຶ່ງ. ການຊົງຊານໂດຍເຮົາຕັ້ງໃຈ ໂດຍໃຊ້ອານາປານະສະຕິກໍເປັນອີກອັນໜຶ່ງເນຍ ແຕ່ວ່າສືບຕໍ່ເນື່ອງກັນ ຊິເປັນຊານທີໜຶ່ງມັ້ງ ທີສອງມັ້ງ ກໍແລ້ວແຕ່ ສືບຕໍ່ເນື່ອງ. ຄວາມຈິດຂອງເຮົານັ້ນນະ ມັນເປັນບຸນ ມັນສະຫງົບ ມັນເຢັນ ດັບຄວາມເຮົາຮ້ອນກະວົນກະວາຍ ແລ້ວເປັນປີຕິສະຫະຄະຕາ. ປີຕິມັນກໍເກີດຂອງມັນຢູ່ຊັ້ນ ເປັນສິ່ງທີ່ເກີດຂຶ້ນພ້ອມກັນໃນຂະນະໃດ. ຄຳວ່າສະຫະຄະນີ້ແປວ່າເກີດພ້ອມ ແປວ່າເຮົາຊິເລີ່ມຕຽມໂຕຕຽມໃຈຕັ້ງແຕ່ມາຊິທຳວັດນັ້ນ ປີຕິກໍມັນກໍເກີດພໍແຮງແລ້ວ. ບັດນີ້ເຮົາກໍມາເພັ່ງຢູ່ໃນບົດສາທະຍາຍທຳຄຳສອນພຸດທະເຈົ້າອີກ ສວດມົນອີກ ເປັນອາລົມໜຶ່ງ. ແລ້ວກໍໂດຍສະເພາະການສະແດງຄຳສອນຂອງພຸດທະເຈົ້ານີ້ຊິມີຜົນມາກ. ທຸກໆຄົນທີ່ປ່ຽນຈິດປ່ຽນໃຈ ການຟັງເປັນເຫດແຫ່ງການຄິດ ການຄິດເປັນເຫດແຫ່ງການໃຄ່ຄວນຫາເຫດຜົນ ແລະ ຄວາມຈິງ. ທີນີ້ເມື່ອໄດ້ເຫດຜົນ ແລະ ຄວາມຈິງ ເປັນເຫດແຫ່ງການກະທຳ ການກະທຳເປັນດ້ວຍຄວາມພະຍາຍາມ ດ້ວຍຄວາມພຽນພະຍາຍາມນັ້ນແຫຼະ ຈຶ່ງເປັນເຫດໃຫ້ເຖິງຄວາມສຳເລັດ ເປັນເຫດໃຫ້ເຖິງແຫ່ງປັນຍາ.